ເຮົາຈະມາເຮັດຫຍັງ? ມື້ນີ້ເຮົາຈະມາເຮັດຫຍັງ? ມີກະທິ ມີແປ້ງເຂົ້າໜຽວ ນ້ຳຕານນະຄະ ຊ້ອນ ມາຕວງເລີຍ. ອັນນີ້ເປັນສ່ວນປະສົມຂອງນີ້. ດຽວກໍຊຶງກິ ຊຶງກິ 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 ຊຶງກິ. ນີ້ຄ່ະ ຄືນ້ອງ ເອີຍ ນ້ອງເອື້ອຍ ຄ່ະ ນ້ອງ ເອົາກະທິໄປໄວ້ຂ້າງຫຼັງຊິ ໃຫ້ມັນເປັນແບັກກຣາວ. ຕົບບາດດຽວ. ໃສ່ແປ້ງນະຄະ ແປ້ງຄ່ະ ແປ້ງຄ່ະ ແປ້ງຄ່ະ. ເອົາປິດປາກອອກກ່ອນ. ໃສ່ແປ້ງນະຄະ. ເຂົາບອກໃຫ້ໃສ່ກີ່ຊ້ອນຄະ? ກີ່ຊ້ອນ. ເອົາສີ່ຊ້ອນກ່ອນນະຄະ. ພໍດີໄໝຄະ? ຕໍ່ໄປນະ ໃສ່ຫຼືໄມ່? ມັນມີໄຂ່ນຳ? ໄມ່ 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 ໄມ່ໃສ່. ເອົານ້ຳໃສ່. ມັນຈະມີສິ່ງທີ່ບໍ່ເກີດຂຶ້ນ ຄືນ້ຳມັນຊິທະລັກອອກມາ. ບໍ່ດອກ. ນີ້ ຈັກບ່ວງ? ໄດ້ໃສ່ແປ້ງສີ່ບ່ວງນະ ເຮົາກໍຈະໄປໃສ່ສອງບ່ວງກ່ອນ ຄົນໃຫ້ເຂົ້າກັນ. ຄົນໄປຄົນມາເປັນເຂົ້າໜຽວ. ມັນບໍ່ແມ່ນ ມັນ ຈັບມາເປັນກ້ອນແລ້ວ. ມັນເລີ່ມຈັບເປັນກ້ອນແລ້ວ ແຕ່ເຮົາຕ້ອງໄດ້ເຕີມນ້ຳອີກໜ້ອຍ. ຖ້ານ້ຳຫຼາຍເຮົາກໍເຕີມແປ້ງໃສ່ອີກ. ບໍ່ໄດ້ກິນ. ກິນຄືເອົາເຂົ້າໄປບົດນີ້ແຫຼະ. ກໍເຂົ້າບົດ ກໍແປ້ງເຂົ້າໜຽວ ກໍເຂົ້າເອົາໄປບົດ ແລ້ວເຂົາເຈົ້າເອົາໄປບົດ ແລ້ວເຂົາເຈົ້າກໍ ອັນນັ້ນ ເຂົາເຈົ້າເອົາຜົງບົວ ເອົາຜົງບົວໃຫ້ປົກ ເປັນຫຍັງ? ເອົາ ເປັນ ຄືວ່າ ແບບວ່າເຂົາເອີ້ນຫຍັງເກາະ ອັດສະລິຍະ ເອີ ນັ້ນແຫຼະ. ອັດສະລິຍະຫຍັງ? ວ້າຍ ອາດຈະຮູ້ທຸກຢ່າງເລີຍ. ອັດສະລິຍະຫຍັງ? ທຸກສິ່ງທຸກຢ່າງທີ່ລອບຕົວຢູ່ກັບມັນ. ຮູ້ອີຫຍັງ? ເຂົາບໍ່ຮູ້ຫຍັງເລີຍ. ອັນນີ້ຫຍັງ? ອັນນີ້ແມ່ນການຄົນປະສົມແປ້ງ. ແມ່ນ ຮູ້ແລ້ວ. ແມ່ນ ແມ່ນ ແມ່ນ. ມັນຍັງບໍ່ນັ້ນຊ້ຳ. ຕ້ອງເປັນມາສັກອີກ. ຊິປັ້ນຫຍັງດີ? ເຮົາກໍໃສ່ສີປະສົມອາຫານ. ເຮົາປົນສີຂາວກັນເນາະ. ບໍ່ຈື່. ເອົາຖ້ວຍມາເນາະ ແມ່ນບໍ່? ຕ້ອງເອົາຖ້ວຍນ້ອຍມາແມ່ນບໍ່? ໃຊ່ໄໝ? ບໍ່ ບໍ່ ບໍ່. ເຮັດແບບໃດ? ດຽວເຮົາ ອັນ ປັ້ນອັນນີ້ກ່ອນ ແລ້ວເຮົາເອົາຈານມາ ແລ້ວເຮົາວາງ ແລ້ວເຮົາກໍ ເຮົາປະສົມແປ້ງກ່ອນ. ເຮົາປະສົມແປ້ງແລ້ວ ແລ້ວກໍຈຶ່ງປັ້ນໃຫ້ມັນເປັນກ້ອນກ່ອນ. ແຕ່ຕອນນີ້ມັນກໍເລີ່ມເປັນແລ້ວ. ຄືສະຫຼາມແຂງໆ. ໃຊ່. ມັນຄືອັນຊາຍ ອັນຫຍັງເກາະ ຊາຍອັນວິທະຍາສາດຫັ້ນນະ ຄ້າຍບໍ່? ແຕ່ວ່າມັນເປັນກ້ອນຫັ້ນນະ. ມັນຖືກນ້ຳບໍ່ປຽກນະ. ມັນຊິໄຫຼໆຫັ້ນນະ ມັນຊິໄຫຼໆຄືນ້ຳຫັ້ນນະ. ຄ່ອຍ ແບບເວລາເຮົາດຶງຂຶ້ນມາ ມັນຊິເຍີ້ມມາ. ແມ່ນ ບໍ່ແມ່ນແນວຄືເດອັນ ອັນນັ້ນສະຫຼາມ. ເດ້ ເລີ່ມເປັນແລ້ວ ທຸກຄົນ ມັນເລີ່ມເປັນແລ້ວ ມັນເລີ່ມເປັນແລ້ວ. ຄືວ່າແປ້ງໄດ້ແລ້ວນະ. ຢູ່ນຳໄຟຟ້າ ໂອ້ ໄດ້ແລ້ວ. ໜ້າກິນເລີຍ ແຕ່ມັນຍັງບໍ່ສຸກ. ໄດ້ແລ້ວ ເອົາຈານມາເນາະ ຈານໜ້ອຍໜຶ່ງແມ່ນບໍ່? ແມ່ນແລ້ວ ເອົາຈານມາ. ເອົາອັນ ມັນພໍດີແມ່ນບໍ່? ເອົາແປ້ງທີ່ມັນຕິດຕາມຂອບມັນໄປອະ. ຄົນໄປຄົນມາມັນເຫ່ຍບໍ່ເອົາ. ເອົາໄປລ້າງນ້ຳ 5 ວິນາທີລະລາຍ. ໃຊ່ແລ້ວ. ໂອເຄ. ມັນຄືດິນເບົາເລີຍ. ເອີ ດິນເບົາ. ຢ່າຟ້າວກິນ ຢ່າຟ້າວກິນ. ຕໍ່ໄປເນາະ ເຮົາກໍຈະມາເຮັດອີກສີໜຶ່ງ ຄືສີຫຍັງກໍບໍ່ຮູ້ແຫຼະ ເອົາມາເຊີນັ້ນປະສົມກັນ ແລ້ວກໍປັ້ນເປັນດອກເນາະ ແລ້ວກໍເບິ່ງໆໄປ. ສະຫຼາມນະ ສີຂຽວກັບສີບົວມາປົນກັນຊິເປັນສີໃສ. ແມ່ນ ເຄີຍເຫັນລະ ເປັນສີໃສແທ້ກໍ ມັນຄືເລືອດນີ້ນະ. ໃຫ້ທຸກຄົນດູ ໃຫ້ທຸກຄົນດູ ມັນຄື ໃສ່ບາງຄົນເດ້. ດຽວໆ ໄປຕອນ ຕໍ່ໄປຊິໃຫ້ຫຼານລອງຮຽນຄົນເບິ່ງເນາະ ເອົາໃຫ້ຫຼານເປັນຄົນຄົນ ຄົນ ສຸດທ້າຍກໍບໍ່ເວັ້ນເນາະ ຕ້ອງໄດ້ກັບມາຄົນເອງອີກ. ໂອເຄ ຄຸຍກັນໄປເລື້ອຍໆ. ຄັນວ່າຕົວໃດນ້ຳບໍ່ພໍກໍປະສົມໃສ່ເນາະ ປະສົມໃສ່ແປ້ງຫັ້ນໃຫ້ມັນຈັບຕົວກັນ. ໄດ້ເປັນສີນັ້ນເລີຍ. ນ້ຳບົວ. ໃຊ່ ນ້ຳບົວ. ມັນເລະໂພດຢູ່ບໍ່? ມັນເລະໂພດ. ເອົາແປ້ງປະສົມອີກກໍໄດ້ ບໍ່ເປັນຫຍັງ ບໍ່ໄດ້ຊີຣຽສ. ມັນຄ້າຍໆກັບສະຫຼາມ. ໃຊ່ແລ້ວ. ມັນຄ້າຍໆກັບສະຫຼາມໄຂ່ມຸກ. ສະຫຼາມທີ່ເຮັດຍັງບໍ່ສຳເລັດ. ເອີ ຄືແທ້ໃດ໋ ມັນຄືສະຫຼາມ. ລະເອົາສະຫຼາມໃສ່. ສະຫຼາມບ້າບໍອະໄລຂອງເທີກິນໄດ້. ສະຫຼາມບົວລອຍ ສະຫຼາມບົວລອຍ. ເອົາແປ້ງມາໃສ່ຄ່ະ. ໄດ້ ຄ່ອຍໆ. ເທີບອກ ຄ່ອຍໆ ຄ່ອຍໆ ຄ່ອຍໆ. ພົບບັນຫາທີ່ວ່າມັນແຂງແລ້ວ ທີ່ວ່າມັນເຫຼວ ຍັງຢູ່ຕາມຂອບ. ໄດ້ແລ້ວ ໄດ້ແລ້ວ. ມັນມີແຕ່ຄົນ ເພາະເຮົາຄື ຄືຫຍັງ? ເພາະເຮົາຄື ນັກທຳລາຍ. ແມ່ນ ເຮົາຕ້ອງຄົນ ເພາະເຮົາຄື ຄືຄົນ. ເອີ ຮັບມຸກເອື້ອຍແດ່ແມ່ ຮັບມຸກເອື້ອຍແດ່. ຈະໄມ່ຮູ້ນີ້ນາ. ເຮົາກໍທຳການຄົນກັນໄປຈົນໄດ້ທີ່ໄດ້ທາງແລ້ວເນາະ ແລ້ວເຮົາກໍຄົນກັນໄປຢູ່ຫັ້ນແຫຼະຈົນມັນໄດ້ ໂອເຄ. ມັນລົງໄປໝົດແລ້ວ ນ້ຳນະ ມັນລົງຢູ່ ມັນຢູ່ນີ້ນະ ມັນຢູ່ນີ້ນະ. ຈະລ້າງມືແລ້ວເຫລອ? ມັນຢູ່ນີ້ ເຮົາ ມາເຖິງຊັອດເດັດເນາະ ລືມລ້າງມືກ່ອນຈັບແປ້ງ. ໂອ້ໂຫ ມັນບໍ່ໄດ້ລົງໄປຢູ່ໃນນີ້ ມັນຢູ່ນີ້ understand? ເຮົາເອົານີ້ອອກ. ພໍຫຼັງຈາກເຮົາລ້າງມືແລ້ວ ເຮົາກໍມາປັ້ນນວດໃຫ້ໄດ້ເປັນກ້ອນເນາະ ຈົນໃຫ້ມັນໄດ້ເປັນກ້ອນ ແລ້ວເຮົາກໍພັກໄວ້. ໂອ້ ເກັ່ງມາກ. ອັນນີ້ເຮົາກໍປັ້ນໄດ້ເປັນກ້ອນ ແລ້ວເຮົາກໍຍັງເສດເຫຼືອ ແລ້ວເຮົາກໍເອົາມາປັ້ນໃຫ້ມັນໄດ້ເປັນກ້ອນເນາະທຸກຄົນ. ຕໍ່ໄປເນາະ ເຮົາມີສີຂຽວ ເຮົາກໍຈະມາເຮັດສີຂຽວກັນຕໍ່ເລີຍ. ເຮົາຕາມມາເບິ່ງກັນເລີຍເນາະ. ເດ ໂອເຄ ພໍດີໄດ້ແລ້ວ. ແລ້ວຕໍ່ໄປເນາະ ຈະເຂົ້າສູ່ຂັ້ນຕອນການປັ້ນຢ່າງເຕັມຕົວ ແລ້ວເຮົາກໍປັ້ນ ປັ້ນ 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 ປັ້ນ. ເຮົາຢາກໄດ້ຮູບຊົງແນວໃດ ເຮົາກໍປັ້ນເອົາເນາະ. ຕອນນີ້ເຮົາຈະປັ້ນເປັນຮູບເດຊີ ດອກເດຊີ ເຮົາຈະປັ້ນເປັນມົນໆໄວ້ ແລ້ວເຮົາຈະເອົາມາປະກົບກັນ. ດຽວເຮົາຂ້າມໄປເບິ່ງຕອນທີ່ຕົ້ມແລ້ວເລີຍເນາະ. ແຕ່ກ່ອນອື່ນເນາະ ເຮົາມາເຮັດນ້ຳກະທິກັນກ່ອນເລີຍ. ເຮົາເອົາຫົວກະທິ ຫຼືວ່ານ້ຳກະທິປ໋ອງມາເຊີ ແລ້ວກະຕັ້ງໄຟອ່ອນໆເຊີ. ເຮົາໃສ່ເປັນນ້ຳຕານ ມັກຫວານສ່ຳໃດກະໃສ່ສ່ຳນັ້ນເນາະ. ໂອເຄ ໃສ່ນ້ຳຕານກ່ອນເນາະ ຫຼີ່ໄຟອ່ອນໆ. ວເຮົາກໍຈະເອົານ້ຳຕານເຊີກັນເລີຍ. ຈະຕວງກໍໄດ້ ບໍ່ຕວງກໍໄດ້ເນາະທຸກຄົນ. ຕອນນີ້ທຸລັກທຸເລຫຼາຍ. ໂອເຄ ເຮົາຈະຕວງໃສ່ເປັນໄປກ່ອນໜຶ່ງບ່ວງຊະ ໃສ່ກ່ອນໜຶ່ງບ່ວງ ແລ້ວເຮົາກໍເທໃສ່ໄປເລີຍ. ຄົນ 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 ໃຫ້ມັນເຂົ້າເນື້ອກັນເນາະທຸກຄົນ. ຄົນ ຄ່ອຍໆຄົນ ໄຟອ່ອນໆ ເຮົາຕ້ອງໃຈເຢັນໆ ບໍ່ຊັ້ນກະທິມັນຊິແຕກໂຕ ແລ້ວມັນຈະບໍ່ແຊບນົວເນາະທຸກຄົນ. ຕໍ່ໄປເຮົາຈະໃສ່ເປັນເກືອນິດໜ້ອຍໜຶ່ງ ນິດດຽວ ໃຫ້ມັນພໍເຄັມ ມີລົດຊາດນົວໆໜ້ອຍໜຶ່ງ. ຈຶບ ເຮົາໃສ່ແລ້ວເຮົາກໍຄົນຕໍ່ໄປ ແລ້ວເຮົາຈະໃສ່ເປັນກິ່ນໃບເຕີຍເນາະ ໃຫ້ມັນໄດ້ອອກກິ່ນລົດຊາດໃບເຕີຍໜ້ອຍໜຶ່ງ ໃຫ້ມັນຫອມໆໃບເຕີຍ. ແລ້ວສ່ຳນີ້ເຮົາກໍປົງໝໍ້ເລີຍເນາະ ເຮົາກໍເອົາມາໃສ່ຖ້ວຍເລີຍ. ແລ້ວເຮົາກໍຈະໄດ້ນ້ຳໃບເຕີຍ ເອີຍ ບໍ່ແມ່ນ ນ້ຳກະທິ ແລະ ນີ້ກໍຄືຕົວທີ່ແປ້ງເຮົາປັ້ນ ແລ້ວເຮົາກໍຕົ້ມໄດ້ແລ້ວ. ເຢ ແລ້ວເຮົາກໍຕຽມຕັກໃສ່ໝໍ້. ເຮົາຕົ້ມຈົນມັນລອຍຂຶ້ນມາເນາະທຸກຄົນ ຈົນເຫັນວ່າມັນລອຍຂຶ້ນມາ ແລ້ວເຮົາກໍຕັກຂຶ້ນມາເລີຍ. ມັນກໍໃຊ້ເວລາຕົ້ມບໍ່ດົນເນາະ ຖ້າທຸກຄົນໃຈເຢັນໆ ເອົາໄຟປານກາງ ແລ້ວກໍຖ້າໃຫ້ມັນນ້ຳຟົດ ແລ້ວເຮົາຈຶ່ງໃສ່. ນີ້ ແລ້ວເຮົາກໍຕັກຂຶ້ນມາໄດ້ເບິດແລ້ວ. ແລ້ວເຮົາກໍເອົານ້ຳກະທິລາດໃສ່. ເອີຍ ບັງບົວລອຍເບິດ ບໍ່ເຫັນ. ໂອເຄ ເປັນອັນເສັດສັບ ກິນໄດ້ເລີຍ. ມັນບັງແລ້ວມັນບໍ່ເຫັນ. ລາດໄປ ລາດລົງໄປ ແລ້ວກໍກິນ ແລ້ວກໍກິນ. ມາ ໃຜມັກໃສ່ນ້ຳກ້ອນກໍໃສ່ເນາະ ແລະ ມາໃຫ້ເບິ່ງເບື້ອງຫຼັງ. ບາຍ.